အဆၢကျဲကွၢ်ဒဲးလီၤ 2024 န့ၣ် လါစိၤ 19 မုၢ်ကနံၤအစပြၢမုၢ်လဖး ယကရၤလီၤအံၤဘၣ်နသ့ၣ်နီၣ်လီၤ။ စပြၢအခိၣ်တီနီၣ်ဘိ သုးခီစၢၣ်ခွ့ခါဆူ စူဝဲအကၠီ ချၢၣ်လထူခရံာ်အဖၢ လၢဝဲပူၤ ဘၣ်ထဲးသံကဂၤဒဲး ဘၣ်ထဲးဘၣ်နၢ်အီၤယဲၢ်ဂၤနီၣ်အဂ့ၢ် န့ၣ်အီၤဒဲး ပံက့ ခဂါန့ၣ်ထံခၢၣ်စုမူလဖးယီၤ ကအၣ်လၢ်ၡိထၢၣ် ပံဗံစၢၣ်ယီၤ ဖးဘၢထးဝ့ၢ် မုၢ်နံၤမုၢ်သၢလၢထီၣ်နံၣ်ဘၣ်ထးနီၣ်အဂ့ၢ် KNU ဖျိစူစါအဖိဂီၢ် ခၢၣ်သူၣ်လၢ် ပၢဆှၢလၢဝဲ ချၢၣ်လထူခရံာ် မူဝ့ၢ်ဒီးဒဲး လဲၤဒိးဝ့ၢ်ဒီးဖၢ သုးခီစၢၣ်ခွ့ခါဆူလၢစူဝဲဃိအကၠီ လၢဝဲပူၤ ဘၣ်ထဲးဘၣ်နၢ်ယဲၢ်ဂၤဒဲး သံကဂၤနီၣ်အကၠီ လါစိၤ 10 သၢနီၣ် KNU ဘိးဘၣ်တ့ၢ်အထးစပြၢအသိး ပသ့ၣ်ညါဘၣ်နီၣ်လီၤ။ လါစိၤ 9 သၢနီၣ် သုးခီစၢၣ်ခၢၣ်ဖျဲးသုးခရၣ် ခမရ 307 ရွှေဝါသုးခရၣ်အီၤကစၢ် ခွ့ခါဆူ 120 မမ စူဝဲဃိယီၤ လၢနးလီတဝၢအပူၤ သရက်တိုက်တဝၢဖၢတၢ် အသးအီၤ 58 န့ၣ် ဂၤတ့ၢ်ပၠး စူဝဲဃိဘၣ်ထဲးသံနီၣ်အကၠီ KNU လီၤထီဝ့ၢ်နီၣ်လီၤ။ စးအသိး လါစိၤ 6 သၢအိၣ်မှဲ အီလၢနးသၣ်ဝ့ၢ်ဖၢ သုးခီစၢၣ်သုးသံနီၣ် လၢထွါနံၣ်ကိတဝၢဖၢ ခွ့ခါဆူစူဝဲဃိအကၠီ ဖိသၣ် 12 ဂၤအပၢ် ပဆါ 4 ဂၤ ဘၣ်ထဲးနီၣ်အကၠီ ကွဲးထီဝ့ၢ်ဒဲးနီၣ်လီၤ။ လၢကဒဲးဘၣ် လါစိၤ 4 သၢနီၣ်ဘိ ခီစၢၣ်ခၢၣ်ဖျဲးသုးခရၣ် ခမရ 407 နီၣ် လၢကၠံခါကိတဝၢဖၢ ခွ့ခါဆူစူဝဲဃိအကၠီ တဝၢပူၤကဂၤ ဘၣ်ထဲးဘၣ်နၢ်ဒဲးအကၠီ ပသ့ၣ်ညါဘၣ်နီၣ်လီၤ။ အန့ၣ်အီၤထၢဒဲး PJ Space မး ခဂါထံခၢၣ်န့ၣ် စုမူလဖးယီၤ ကအၣ်လၢ်ၡိထၢၣ် ပံဗံ 14 ဂၤကွ့န့ၣ် ခဂါထံခၢၣ်န့ၣ်စုမူယီၤနီၣ် လါစိၤ 6 သၢအိၣ် မုၢ်နံၤမုၢ်သၢလၢအဘၣ်ဒဲး ဖးဘၢထးဝ့ၢ်ယီၤအကၠီ ထိၣ်ထၢၣ်အံၤ ခဂါထံခၢၣ်စုမူန့ၣ်ရိၣ် ဘိးဘၣ်တ့ၢ်အထးဝ့ၢ်နီၣ်လီၤ။ မ့ၢ်လၢအဂ့ၢ်အကၠီလဲၣ်နီၣ် လီၤထးဘၣ်လၢနၢ် အၣ်လၢ်ၡိထၢၣ် စဂဲးအါလၢစၢၣ်ယီၤ အကၠီတၢ် ကဲးစၢၣ်စဖးဘၢထးဝ့ၢ်ယီၤနီၣ်အကၠီ မူဒါအီၤလၢထိၣ်ထၢၣ်အံၤ ခဂါထံခၢၣ်န့ၣ်ရိၣ်ဖၢ ဒုးယဲၢ်ပူၤလဂၤလီၤလၢ မ့ၢ်စ့မးအီၤဂ့ၢ် ပသ့ၣ်ညါဘၣ်နီၣ်လီၤ။ ဖီၣ်ထၢၣ် PJ ပူၤသံယီၤ ဖဲအံၤထၢၣ်န့ၣ်လၢမး အၣ်လၢ်ၡိထၢၣ် ပံဗံန့ၣ်နီၣ်အကၠီ ဖးဘၢထးအဖၢဖၢနီၣ် ပမုၢ်ပခွါ စၢဒါထးဝ့ၢ်အံၤနီၣ်အကၠီ အဝဲစဲးလီၤအသိး ပသ့ၣ်ညါဘၣ်နီၣ်လီၤ။ လါအ့ဖြ့ၣ် 30 သၢအိၣ် Space မး ခၢၣ်ဒူၣ်စမါလၢဃိဒီးမး agency စးအီၤကီၢ်ဖၢ ဆၢထၢၣ်လၢလါမ့ၤ 1 သၢနီၣ် အသးအီၤ 23 န့ၣ် ထီၣ်စုလၢ 31 န့ၣ်ဖၢ ပခွါလၢဖး ကိးစၢၣ် Space မး ထဲးလၢစၢၣ်ယီၤ အီဖထိၣ်ထၢၣ်လၢစိလၢလၢနီၣ်အကၠီ လီၤထးဝ့ၢ်ဂီၢ် လါမ့ၤ 10 သၢနီၣ် ထိၣ်စၢၣ်ကိးစၢၣ် Space မးလၢယိာ်အကၠီ Space မးလၢဘျးဒဲး ကဖျါလၢစူၤမုၢ်ခွါလဖးယီၤ အဂ့ၢ်အဖၢလဖးနီၣ် အဝဲသ့ၣ်ကအၣ်စ့စၢၣ်ဝ့ၢ်အကၠီ အီလၢသုးခီစၢၣ်အဖၢလၢ Space မး ခၢၣ်ဒူၣ်စမါလၢ လၢခဲဘိးဘၣ်တ့ၢ်အထးဝ့ၢ်ဒဲးနီၣ်အကၠီ ပသ့ၣ်ညါဘၣ်နီၣ်လီၤ။